ክርን ሰእዮብ። ሰላም ዐለይኩም። ሐይሳም መተንሴት ክርን ሰእዮብ ዮም 8 ዲሰምበር ሰነት 2023 እግል ዮም ለዳለ አኽባር እግል እቅረብልኩም። ኤረትርያ ዲብ እለ ደነግበ ለህሌነ ሰነት 2023 ሐድ 105 ሚልዮን ዶላር ልትዋገም ሜዛንየት እት ዐስከርየት ክም አፍገረት ሸበከት ስታሲስታ ለትትበህል ሐበረት። ለሸበከት ምን ለትፈናተ ዔማታት ዐስከርየት ለጀምዐ ሐብሬ ዲበ እንዴ ረከዘት፣ ለትፈናተ ድወል እግል ዐስከርየት ክልኤ ማል አፍገረያ ሐብሬ ክምሰል ተህይብ፣ እብሊ አሳስ እለ እብ ቅያደት ዲክታቶር እስያስ አፍወርቂ ለትትመረሕ ወሸዐባ እብ ፈለል እልቁፍ ለሀላ ኤረትርያ፣ እትለ ሰነት እግል ዐስከርየት እሊ መላይን ዶላራት ፍግርት ክምሰል ህሌት ተቅሪር ናይለ ሸበከት ለአክድ። ዲብለ ሰነት ዲብ አፍሪቅያ እግል ዐስከርየት ማል ብዞሕ ለአፍገረት አልጄርያ ትገብእ፣ ሐቆ አልጄርያ ምስር ርትብት ህሌት። ዴነ እግል ልትሸጠብ ምና ወቃሰት እግል ትትሀየብ ለትጠልብ አቶብያመ፣ እትለ ሰነት እግል ዐስከርየት ለአፍገረቱ ማል ዲብ አፍሪቅያ 13ይት ደውለት ርቱበ ሀላ። ለሸዐብ እብ ሰፍራ ወኢረኪብ ከደማት እጅትማዕየት ልትዐዘብ ለሀላ ኤረትርያ፣ ምስለ ዲብ አፍሪቅያ እግል ዐስከርየት ማል ብዞሕ ለአፍገረያ ድወል እንዴ ገብአት፣ እት 23ይት ደረጀት ርትብት ህሌት። ኩሉ አርዛቅ ኤረትርያ እግል ዐማር እንዴ ኢገብእ፣ እግል ዐስከርየት ወፈነ ሸዐብ ክምሰል ፈግር፣ ወእሊ ህዬ እብ ምዛጅ ናይለ ዲክታቶር ክምሰል ልሳደቅ ልትአመር። ሐይሳም መተንስየት ክርን ሰእዮብ እግል ዮም ለዳለ አኽባር ዲብለ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስየትና፣ እትሊ ናይ ዮም በርናምጅና ክልኦት መውዱዕ እንዴ ጸበጥና ማጽአምኩም ህሌነ። ሰልፍ ዐርስ ንዳል ወመሰምሱ እት ሐንቴ ለትብል ርእስ ምን መውቀዕ አድማት እግል ተርጀመት ለነሰአናሁ መውዱዕ ሐምሳይ ክፋል። ካልኣይ መውዱዕና፣ ጠቢዐት ሐሽም ሸዕብየት አምሮት ምህም ቱ። እት ሐንቴ ለትብል ርእስ፣ መለሀይነ ዓድል ሳሌሕ ምስል ሰሐፊ ከረር ህያቡ ለወደየ መቃበለት ካልኣይ ክፋል። ከአዜ እበ አወላይ መውዱዕነ እግል ነአንብት። ክርን ሰእዮብ። መርሐባ ብኩም ሐይሳም መተንስየት ክርን ሰእዮብ። ምን እሊ እንዴ አትሌና፣ ዐሮት ንዳል ወመሰምሱ እት ሐንቴ ለትብል ርእስ ምን መውቀዕ አድማስ እግል ተርጀመት ለነሰአናሁ መውዱዕ ዮም ሐምሳይ ክፋል እግል ንቀድም እግልኩም ቱ፣ መታብዐትኩም እንሴ። ክርን ሰእዮብ። ሐይሳም መተንስየት እትሊ ዐሮት ንዳል ወመሰምሱ እት ሐንቴ ለትብል ርእስ እንቀድም እግልኩም ለህሌና ፍንቱይ ክቱብ፣ እት ካልኣይ፣ ሳልሳይ ወራብዓይ ክፋል፣ ምስምሳ ወዐንገላሊሾ አመስመሶት እባ ሑዳም ስልጠት ለህለው፣ መእዩድ ወመዓርድ ሕበር ለለአስተክዱመ ክልመት ዐጋሜ፣ እብ ስሜት ሹሀዳ፣ ክምሰልሁመ ለኢትትፈረግ ፍንቲት ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሞቅራጥየት ወዐዳለት፣ ወጀብሀት ለወዴቱ ጀራይም ምኑ ሕር እግል ልውደዋ ለገብእ ጅህድ ዛክራም ዐልነ። ዮም ህዬ ሳድስ ንቅጠት አድጋማት ወሕሰይ እግል ንርኤ ቱ። ክርን ሰእዮብ። ሳድስ ንቅጠት አድጋማት ወሕሰይ። ሰውረት ሰበብ እንዴ ገብአት፣ ኤረትርዪን ንዳል እት ረአሶም እንዴ ሳብቀ እሎም፣ ለሰምዕወ አድጋማት አማኑ ወሐሰቱ እንዴ ኢፈጥኖ ለአምኖ እቡ ጸንሐው። ሰውረት ሰልፍ ኩሉ ኤረትርዪን ምን አቶብዪን ለሔሰየ ሀውየት ወጠንየት ክምሰል ቦም እግል ተአትአምኖም ልሸረሕ እሎም ነብር ዐለ። እሊ ህዬ እብ ቀሊል ለገብአ ሽቅል ሳህል ኢኮን። እለ ኤረትርዪን ምን አቶብዪን ለልትፈረግ እቡ አምሮት ሌጠ እንዴ ኢገብእ፣ ለትፈናተ ሙጅተመዓት ኤረትርያ ሐቴ ነቀመት ክም እግል ተአምጽኡ አክል ጅህድ ክምሰል ጠለበ ሸክ አለበ። እሊ ጅህድ እሊ ህዬ ክመ ሀለዩ ድቁብ ዲብ እንቱ እግል ልትበጸሕ እንዴ ትበህለ፣ ታሪክ ሰውረት እንዴ ትሳነ ወትጋረመ ቀርበ። ገሌ ምነ አሳናይ እንዴ ገብአቱ ለትቀደመ ታሪክ ምን እንርኤ፣ ሐቴ፣ ኤረትርዪን ለትፈናተ ከልፍያት ደያናት፣ እስል፣ አቃሊም፣ ሰቃፋት፣ ሉቃት ወብዕድ እት ብነ፣ እግል ብዞሕ ስኒን ምስል እት ሰላም ወመስኩበት ነበርነ። አዜመ ሸር መትአታታይ ካርጅ ምን ከላና፣ ክመ ብዲርነ እግል ንንበር እንቀድር ትበህለ። እሊ ላኪን እት ታሪክ እስባት ኢቀርብ ቱ። ዲብ እለ ሐቴ ሐቂቀት እግል ንዝከር፣ እት መደት ሕክም ምስተዕምረት አውሮብይን ልግበእ ወአቶብይን፣ ንዛም ሕክም እሱስ ሰበት ዐለ፣ ኤረትርያ ሰላም ወመስኩበት ዐለያታ፣ እግል መሰል እት መደት እስትዕማር ጥልያን። ክልኤ፣ ሐቴ ሀውየት ኤረትርያ ክምሰል ህሌት፣ ምነ አግደ ወራት ንዳል ህዬ፣ እለ ሀውየት እላ ዲመ እግል ነአሕተፍዝ እታ ብነ ልትበህል። ለሐልፈ ተጃርብ ለወደሐየ እግልነ አማን ምን ተህሌ፣ ቀደም ምጸት ኢጣልያ ወሐሬ ኢጣልያ ሓክመት ዲብ ህሌት፣ ቀደም ወሐቆ ፌደሬሽን ለቀንጸ ነዐር ሸዐብ ክምሰልሁመ፣ መደት መትካፋል ሰውረት ሐቴ ህውየት ዐለት እግል ልትበህል ኢልትቀደርኒ። ጀብሀት ተሕሪር መትፈናታይ ሀውየት ሐቴ እግል ትውዴ እቱ ኢቀድረት። ጀብሀት ሸዕብየትመ እብ ሰበብ ሀውየት ለዐለ ፈንጨጋር እብ ሒለት ሌጠ ጨፍለቀቱ። ሰለስ፣ ሰውረት ኤረትርያ ናይ ሸዐብ ዝሉም ድድ እስትዕማር ውላድ ጋና ለትበገሰት ሐረከት ዐለት ልትበህል። ለመስአለት ላኪን እንዴ አንተብሀ ለልርእየ መረ ሕቡል ክታም። ሰውረት ኤረትርያ ምን አንበተት እስክ አክር ለሓለፈቱ ናይ ቀበተ መሻክል ዮም ግረ እንዴ አቅበልነ ምን እንርእዩ፣ ዎሮት እግለ ካልእ እግል ለዓልጅ ለኢቀድር አክጠአት ክም ዐላ ልትፈሀም። ለዎሮት ውሕደት እግል ለአስብት ለኢቀድር ሩእየት ተቀድም ለአለቡ ጠባይዕ ጀብሀት ተሕሪር ኢትገብእ። እበ ካልእ እንክር ህዬ፣ ምኑ ለኢለሐይስ፣ እት መራህቀት ለሀላ አጀኒት ለመስል ተሰርፋት ጀብሀት ሸዕብየት ዛህር እግልነ። ክልኢቶም ጀብሀት ወሸዕብየት ስላሕ ክምሰል ረፍዐው እብ ነፍሶም ሌጠ ኢትበለው። እግል ሸዕብ ኤረትርያመ መደረት እተ ከረዉ። ወአርበዕ፣ ታሪክ ከበሰ ኤረትርያ ምን ታሪክ አቶብየ ፍንቱይ ቱ ልትበህል። እሊ ምን መደቀበ እት መደት ንዳል ለተዓረረ ሕሰይ እግል ልግበእ ቀድር። ለአማን ላኪን፣ ታሪክ ከበሰ ኤረትርያ ምስል ታሪክ ትግራይ ለትመዋለዳ ወዕላቀት ለቡ ቱ። እሊ እት መደት ንዳል ኤረትርዪን ሰብ ምህነት ወታሪክ ለለአምሮ ለዓረረው ቅሉብ ታሪክ አክልአይ ምን ገበዩ ሻክፍ ክም ሀላ ዶል ትርእዩ መረ ለትፈክር ቱ። እሊ ልትበህል ለሀላ ለናይ አማን ታሪክ እንዴ መስሐ፣ ታሪክ ስኖዕ፣ አድጋማት ሐሰት፣ ወዘዖት ሐሰት፣ አትባዳይ ወብዕድ ዓረሮት ወአትጋረሞት እግላ ኢገብአ ክምሰል ገብአ እንዴ ፈብረካ፣ እግል ሸዐብ ኤረትርያ ነግዐዉ ቱ። ዲብ እለ ዓረሮት ንዳል ወመሰምሱ እግል ንስአል እቡ ለወጅበና ምህም ሰኣላት ሀላ። ሕነ ኤረትርዪን ሚ እንገብእ ህሌና? ሸዐብ ኤረትርያ ሚ ተ ለጻብጠተ ህሌት? አክጠአትነ ዲብ አየ ሀላ? ለዐቤት ምሽክለት እት ንዳል ወእብ ፍንቲት እት ጀብሀት ሸዕብየት ዲብ አየ ሀሌት? ለልብል ሰኣላት ምኑ እግል ነአምሽሽ እንዴ ትበህላቱ፣ እሊ አድጋማት ሐሰት ወምስምሳ ለትከለቀ። ኬረን ሰእዮብ። ሓይሳም መተንስየት ክርን ሰእዮብ፣ ዐረሮት ንዳል ወመሰምሶት ሐንቴ ለትብል ርእስ፣ ምን መውቀዕ አድማስ እግል ተርጀመት ለረከብናሁ ፍንቱይ ክቱብ፣ ሓምሳይ ክፋል ዲብለ ተማም ሀላ። ሳድስ ክፋል ናይ እሊ መውዱዕ ተትመጽእ ሳምን እግል ልትቀደም እግልኩም ቱ። መርሐበ ብኩም ሓይሳም መተንሴትና፣ አቅቡላምኩም ለሌት ካልኣይ ክፋል ምስል ሰሐፊ ከራር ህያቡ። መርሐበ ብከ ከራር፣ ካልኣይ ክፋል ግነተላሌ ተዚ። ጠይብ፣ ኡስታዝ ከራር፣ ወላይ ክፋል ጠብዓን ክመ ለተሃጌነ ዲብ ዕሙምያት ዲቡ ንትሃጌ ዐልነ ወመሰለን ናይ ሰዒድ፣ እስኪ አዜ እተ ሓለት ናይ ሓለት ሓድረት ናይ ዐድነ ወዲብ ደዋሒህ ለህላ አው ዲብ ድዋረ ለህለ ዝሩፍ ተእሲራቱ ከፎ ክምሰል ወዴ፣ እስኪ ዲቡ እግል ንትሃጌ። ጠብዓን እንተ አምር ሌካ ኩለን አምራም አውዳዕ ናይ ሱዳን። ሱዳን ለከይዱ ለህሌት አከይ መካይድ ጠብዓን፣ ሕሩብ ጣሕነ ፈትረት ናይ ምን ሸህር 4 ዲብለ ሰነት እለ ትዋስሉ ለህሌት፣ ይምክን ሰብዕ ሸህር ለገብእ ዋጀት ህሌት። ወጠይብ እለ ሕሩብ እለ ጠወረት ከህሌት ሸዲድ፣ ምስል ሕሩብ እዕላምየ ወሕሩብ ናይ መናጥቅ ጸበጠው ሱዳን ልትበሀል ህለ፣ ዲብ ክልኤት ትትከፈልመ ልትበሀል ህለ። ክምሰሉ ልትበሀል ወልትሰመ። ጠይብ፣ ዲብ እለ ሓል፣ አወል ሓጀት እስከ ዓመተን እስክ ለዝሩፍ ናይ ሱዳን ወእንተ ምን ሙታበዐትከ ወገዲም እንተ ዲበ መንጠቀት ወለ ሓለት ናይ ሱዳን ተአምረ። ሚ ተ እስክ አመት አለባ ዲብ እለ ሳዐት ለለአብጸሐተ ወተእሲራት ናየ ዲብ ደውለትነ ወከን፣ ያኒ ዲብ ደውለት ኤሪትርያ ምግል ልግበእ ክምሰልቱ ሓሪት ግን ረአዩቱ። ለአውዳዕ ዲብ እለ ሓለት ለለአብጸሐተ እስክ ዓመተን እግል መተንስያይ ወሀብካሁ ዐልከ መዕሉመት ሰኒ ወዐለ። መርሐባ ኡስታዝ ዓድል። ሱዳን አወል ክምሰል ምስለ ድወል ለግዋሬሁ ርኤካሁ ምን ገብእ ምድር ፍቱሕ ቱ። አብዋቡ ብዙሕ ቱ፣ አዳም ለለአተ ዲቡ ምን ብዙሕ አካናት ቱ ለለአተ፣ ወያኒ ሱዳን እንደ አቴካ እንደ ኢትትአመር ትፍገር ቀድር። ዲብ ሱዳን ምን አይ አካን እንደ መጽአከ ትጃረት ወደ ወሐር ገበይ ቱ እስክ ምን እሊ ድወል ናይ አፍሪቅያ እስክ ስዑድያ እግል ሐጅ ልግባእ ወላ እግል ዑምረት ልግባእ አግቡዮም ቱ እብ ሱዳን። ከዲብ አይ አካን ዲብ ሱዳን ብዛት እሊ አግቡዮም ለእምብሎ መሰለን እስክ አክር በር ሱዳን ተ ጠብዓን። እሊ አዳም ለምነ ድዋረ ሱዳን ለመጽእ ናይ ድወል ናይ አፍሪቅያ ዲቡ ሀለው። ወለ ዲብ ሱዳን ለልትሃገዎ ለለህጃት ከማን እግለ ናይለ አፍሪቅያ ለድወል እግሉ ለመስል ቱ ብዝሕ ያኒ። ወኖሱ ሱዳን ዛቱ ጅዋሁ ኩፉል ቱ። ያኒ መሰለን ዲብ እሊ ሸማል ሱዳን ለነብር ሸዐብ እግለ ዲብ ገርብ ሀለ ብዙሕ ኢለአምሮ፣ ወለ ዲብ ገርብ ሀለ እግለ ህይ ኢለአምር። ብዙሕ ኢኮን፣ ያኒ አፍራድ ሙምክን ለአምሮ ገብኡ፣ ላኪን ክምሰል ሸዐብ ብዙሕ አለቡነ። ሐር ሸዑብ ሰሩ ዲብ ሱዳን ዲብ ጄሽ ሳክት ጅኑድ ዓድይን ቶም ወሰሮም ሄኒ ዲብ ጄሽ መስኡሊን ቶም። ጅኑድ ዓድይን ኢትረክቦምኒ። እሊማ ምነ ሓጃት ዲብ ሱዳን ለሀላ እሙር ቱ፣ ያኒ። ወቀባይል አው ሽዑብ ሀለ ዲብ ሱዳን እተ ጄሽ ለይሀላ ወላ ዲብ ሹርጠት ለይሀላ ወላ ዲብ ክድመ መደንየ ለይሀላ ወላ ዲብ መሓክም ለይሀላ ወላ ዲብ ተዕሊም ለይሀላ ከማን ሀለው። ሐተ ኢኮን ሸዐብ ናይ ሱዳን ኦሮ ምስተዋ ኢኮን ወኦሮ ፈሀም ኢኮን። ወሰሩ ህውየትና ዐረብ ሕነ ልብል፣ ሰሩ ዐረብ ሕነ አፋሪቀ ሕነ ልብል፣ ሰሩ ዐረብ ሙስሊሚን ሕነ ወለ ሙስሊሚን ዐረብ ሕነ ልብል፣ ሰሩ አፋሪቀ ሙስሊሚን ወመሲሕይን ልብል በበይኑቱ። ፈለመሻክል እለ ሐቆ ጀብሀት አልእንቃዝ አልወጠኒ እለ ናይለ እስላሚይን ናይ ከለ ቱራቢ ወዑመር አልበሺር ሰነት 89 ክም መጸት ዲብ ሱልጣት ለመሻክል ወለ ለመጃሜዕ ናይለ ሱልጣት ናይ ሱዳን እብ ዝያደ እግል ትረአው፣ ያኒ ዝያደ መጽአው፣ ዝያደ ሸቀው፣ ዝያደ ካፈለው፣ ሒለት ኦሮ ከሒለቱ እግል ለርኤ አንበታ። በዲር ሕኩም ናይ ዐሳክር ቱ ዝያደ፣ ፈትረት ለዲሞቅራጥየት መጽእ ወሐቆሃ ዐስከሪ መጽእ ወሐቆሃ ዲሞቅራጥየት ልብሎ ወዐስከሪ መጽእ። እለ ላኪን ፈትረት 30 ሰነት ገብአት ናይ እሎም እስላሚይን ወ30 ሰነት ዲብ ሱዳን አወል መረት ተ፣ ያኒ ብዝሕት ተ። እለ 30 ሰነት ዲቡ ለሒለት ለቡ ሒለት ለአለቡ ተአማመረው። ሒለት ለቦም፣ ማል ለቦም፣ ስላሕ እግል ለአምጽኦ ቀድሮ፣ ወአዳምመ ምን ሱዳን ሌጠ እንዴ ኢገብእ፣ ምን በረ ሱዳን እግል ለአምጽኦ ቀድሮ፣ ወምን ሱዳን በረ እንዴ ጌሰው ከማን እብ እጃር እንዴ ደፈዐ እግሎም እግል ለሓርቦ ወእግል ለቃትሎ ለቀድሮ መጽአው ያኒ። ወእሊ ርኤናሁ ጠብዓን፣ ጄሽ ናይ ሱዳን ዲብ የመን እንዴ ጌሰ፣ እንዴ ትካረወ፣ ያኒ እብ እጃር ገይስ ወለሓርብ ወማህየቱ ነስእ አክር ሸሀር። ወእሎም ሄኒ ምን ሱዳን ኢኮን፣ ምን በራቶም ልትበሀል ዲብ አካናት ሰምዕ ወሰሮም ላለ ሱዳንይን፣ ላኪን በረ እንደ ገይሶ ሱዳንይን ቶም። ጠብዓን አይ አካን ለዲባ ገይሶ ሱዳንይን ቶም። መራክዝ ናይ ቅወት፣ ክም ክልኤ ደውለት መስል ዲብ ሱዳን ለአንበተ ዲቡ እሊ መርሐለት ናይለ እስላሚይን ቱ። ወኖስ ኖሶም ከማን እንደ ትበአሰው ካፈለው፣ ፈሬዕ ናይ ከላ ቱራቢ ወፈሬዕ ናይ ከላ አልበሺር ወጀማዐቱ። ቱራቢ ስጅን አታ ወፍላን ስጅን አታ ወፍላን ሀርበ በህደላ ያኒ። ቱራቢ ስጅን አታ ወናይብ ቱራቢ ሀርበ ዲብ አልማንየ ነብር ዐለ ወሳልሶም እንደ ሀርበ አስመረ ነብር ዐለ። ለለፈውደት ናይ ሱዳን ዲብ እለ መርሐለት ናይ ከላ ዑመር አልበሺር ዲቡ አንበተት። ወሐቆሃ በሺር ክም ወርከቦ በርዱ ዝያደ አኬት ጠብዓን ናይ ደዓም ሰሬዕ ልቡለ ከላ ለእስላሚይን ለአንበተዎ፣ ዲብ አካናት ብዕድ ልትሐመ ዐለ፣ አዳም ቀትል ዐለ ወአንስ ለዐምጽ ዐለ ወተህሪብ ሸቀ ዐለ ልበሀል። ሐቆሃ እንደ ትጠወረ፣ እተ ሱልጠት ሙሻረከት አንበተ ምስለ ጄሽ። ከህቱ ወለ ጄሽ ክልኢቶም ሒለቶም ሐተ ገብአት። ወከማን ልትበሀል ህቱ ምነ ጄሽ ዝያደ ሒለት ብዲቡ፣ ለአኑ ማል ብዲቡ፣ ያኒ፣ ወዐላቃት ብዲቡ። እስክ ምስል ሩስያ ዐላቃት ዐለ እግሉ፣ ምን ሩስያ እንደ አምጽአ ኩበራእ ደሩቦ ወከዱም ዐለው። ወሐቆሃ ምን ሱዳን በረ ጄሽ እንደ ነድአ ከማን ዲብ የመን ቃትል ዐለ፣ ያኒ፣ ወሰላዲ ነስእ። ወአኪድ ጠብዓን ሐቆ ዲብ ሱልጠት መጽአከ ወሒለት ሐቆ ብከ ሄኒ እስክ ወድቀ ወለወድቁካቱ ለትቃትል ጠብዓን። ወእሊ ቱ ለሐስለ ዲብ ሱዳን አዜ። ያኒ ለስራዕ ወለቅታል ዲብ ሱዳን ለገብአ ለናይ ሱልጠት ቱ። ምን ለሐይስ እንደ ቤለው ቶም ለአድሕድ ቃትል ህለው። እለ ግልውደ ወዘ በዲር ለቅታል ዲብ ሱዳን ዲብ ገርብ ቱ ለዐለ፣ ኩሉ ዲብ ዳርፎር ቱ። ወለ መይት ሸዐብ ዳርፎር ቱ። ያኒ ዲብ ዳርፎር ቤት አለቡ፣ ከደማት አለቡ፣ ሐተ አለቡ፣ ለአኑ ኩለ መርሐለት እስትቅላል ሱዳን ዲብ ሐርብ ሰበት ነብር ዐለት፣ አዳም ነክስ ወለግዕዝ ዐለ። ነፍሱ እግል ልቀውር ወተዕሊም ወከደማት አለቡኒ። አይ ሓጀት ሐዜከ ምን ገብእ ዲብ ከርጦም መጽእ ወዲቡ ትደርስ ወዲቡ ትትገሴ። አዘ ለከርጦም ተ ዛት ለሀደፍ ገብአት ወለ አዳም ዲበ ሐርብ ወደው እግለ ውላድ ከርጦም፣ ከርጦም እግል ትድሐን ለሐዝወ ወውላድ ከርጦም ለኢገብአው ሄኒ ምን ተሐይስ ከርጦም እንደ ቤለው፣ ጠብዓን አብያተ ሳበረው፣ አዳመ አግዐዘው፣ ወፊ ነሃይ አዜ እስክ ላመ ከባሪ ለከርጦም ወምድርማን ወበሕሪ እግለን ያኒ ለለበጽሕ እተን እግል ትብጸሕ እቡ ለትቀድር እግሉመ ሳቡር ሀለው። ያኒ ከላስ አዜ አክር መርሐለት በጽሐው በህለት ቱ። ያኒ እለ ከርጦም እንደ እንተሄት ድመን እንደ ገብአት ሙምክን ሐቆሃ ጋድም ገብእ ወለ ሐድ ዱጋ ያኒ ሳትር አለባ ወሐተ አለባ። ላኪን እስክ አዜ አብያት ኩሉ ወግላመ አዳም እንደ ነስአወ ጠብዓን እተ ድፋዕ ዲቡ ለስተፊዶ ምን ህለው ያኒ ሙምተለካት ናይ አዳም ነስአው፣ ዐረባት ነስአው፣ እስክ እሲት ዐረብየት እንደ ትገይስ ዲብ ሻሬዕ ምነ ዐረብየት ወርክወ ወእተ ጋድም ጠሉቀ ያኒ ዲብ ከደን ዐረብየተ ነሱ። ለዐረባቶም ሱዳን ዲብ አይ ገጸ ገይስ ህሌት ተዘከረር፣ ተዘከረር። ሱዳን አዜ ዲብ እንቅሳም ትትገይስ ህሌት ዲብ ክልኤ ትትከፈል ተ መስለክ? ዲብ ክልኤ ትትከፈል በህለት ከማን ለአዳም ክልኤ ወጅሀት ብዲቡ ወእትጃሁ እሙር እግል ቲበል ቀድር። ላኪን ለወጅሀቱ ዛቱ ሰበት እሙር ኢኮን፣ ሙምክን ዲብ ሰለስ አርበዕ ትትከፈል። ለአኑ ክልኤ እትጃህ አለቦም ሱዳን። ያኒ ለመሻክል ፍንጌለ ጄሽ ወደዓም ሰሬዕ ሌጠ ምን ገብእ ዲብ ክልኤ እግል ትትከፈል ቱ ትብል። ላኪን በበይኑ ካልእ ከማን ሀለ ሰሩ ሱልጠት እብ ጄሽ እግል ልርከበ ለለሐዘ ወሰሩ ሄኒ ሱልጠት እብ ደዓም ሰሬዕ እግል ልርከበ ለለሐዘ ሀለ። ያኒ ቅወ አልሕርየ ወተቅይር ጀናሕ ቶም ወብዕዳምመ ጀናሕ ቶም ወሐረካት ተሕሪር ልቡለ ናይ ብዛት እሎም ዲብ ገርብ ለሀለው ተንዚማት ሙሰለሐ ብዙሓም ቶም። ሐቲ ዶል ምስል ደዓም ሰሬዕ ገብኦ፣ ሐቲ ዶል ምስለ ጄሽ ገብኦ፣ ሐቲ ዶል በኖም ገብኦ። ወእርትባጣት ብዲቦም ጠብዓን ምስለ ድወል ለጉዋሬሆም፣ ያኒ ሰሮም ምስል ተሻድ፣ ሰሮም ምስል አፍሪቅያ ልውስጣ፣ ሰሮም ምስል ብዕድ እርትባጣት ብዲቦም። ኦሮኬ፣ ያኒ እተ ግራሁ እብ ሐብል ለሰድዶ ወለ ለርህዮ ሀላ በህለት ቱ፣ ያኒ። እግለ ርሖም እንደ ትገሰው፣ ክም ሱዳንይን እንደ ገብአው፣ እንደ ትገሰው፣ ከመሻክልነ እሊ ቱ ወክምሰል ሐል ንውደይ ልብሎኒ ኦሮኬ እብ ግረ ለሰድዶ ሀላ ወለ ለርህዮ ሀላ ዲቡ እንደ ጌሳት ለለስእል እለ ውዴ ወለ ኢትውዴ ልብሎ። ፈእብለ አዜ ሱዳን ዲብ ክልኤ ትትከፈል ወለ ዲብ አርበዕ ትትከፈል እሙር ኢኮኒ። ሙምክን ሐቲ ዶል መትካፋል አንበተት ምን ገብእ ኦሮከ ናዩ እግል ልንሰእ ቱ። ወናዩ ነስአ ምን ገብእ ሄኒ ከላስ፣ ያኒ እብል ዳርፎር ሌጠ እንዴ ኢገብእ፣ እብል ናይ ጀሀት እስዮብያ፣ ሕዱድ እስዮብያ ከማን በኒሸንጎል ልቡሎም ሀለው፣ በርዱ እላመ ቅወት ተ፣ ያኒ ሐቲ ዶል ምስል እስዮብያ ተሓርብ፣ ሐቲ ዶል ምስል ሱዳን ተሓርብ፣ ወብዙሕ ቱ። ቅዋት ናይ ሱዳን ያ። ኮይስ። ተማም ከራር። አዜ፣ ያኒ፣ አዜ ጠብዐን ልብሎከ፣ አርወ ለበነ ክሸ ፈርሀት ዲብ አርወሐቱ ተ። አነ ለበ ሱኣል ለክን አቅረብኮ ፈርሀት ዲብ አርወሐትና ተ። ያኒ፣ ሱዳን ገርብ ወሽማል ገብአት ምን ገብእ፣ ለሽማል ጠብዐን እግል ለክም ቱ ምስሉ ሸርጉ ወሰጥ ምስሉ እግል ልትኡ ፊ ሓለት ከፈለት ምን ገብእ፣ ወገርብ እትጃሀ እግል ትጥበጥ። ጠይብ ፊ ሓለት ንሕነ ህዬ በ ህሌነ ኤረትርያ፣ ሸርግ ምኑ ህዬ ዲብ እትጃህ ገርብ ናይ ኤረትርያ ተአቴ። ተእሲር ወደ መሰለከ፣ ያኒ መለፋት ለገዲም እግል ልፍታሕ ቀድር ዲብ ኤረትርያ፣ ወጠብዐን ሐቆ ከፈለ ምን ገብእ፣ ሕኩመት ጀዲደት እግል ትግበእ ቱ፣ ውጁህ ጀዲድ እግል ልግበእ ቱ፣ ንዛዓት እግል ልምጸእ ቱ ዲብ ሕዱድ፣ ያኒ እለ ናዬ ተ እለ ናይካ ተ እግል ትምጸእ ቱ። ተእሲራት ስልብየ እግል ለህሌ ቱ አኪድ፣ ያኒ ዲብለ ከደ ሙምክን፣ ለንዛም ዲብ ኤሪትርያ ለሀላ ምን ቱ፣ እለ አወል ሙህም ቱ፣ ያኒ። ወለ ንዛም ዲብ ኤሪትርያ ለሀላ፣ አዜ መሰለን፣ ለሽዑብ፣ ያኒ፣ ካፈልና ምን ገብእ፣ ክምሰል ዲብ ሱዳን፣ ምስል ሊብያ ለሀለው፣ ቀባይል ሙሽተረከ ገብእ፣ ናይ ሊብያ ወናይ ሱዳን ተ፣ ምስል ተሻድ ለሀለው ሄኑ፣ ለቀባይል ፍንጌ ተሻድ ወሱዳን ለኩፍልት፣ አፍሪቅያ ልውስጣ ለሀለው፣ ወመ ክምሰልሁ ቱ፣ ጠብዓን፣ እቱ ሌጠ እንዴ ኢገብእ፣ እስክ ማሊ ወኔጀር በጽሕ ለእምትዳዳት ለሀላ። እሎም ሄኑ ምስል ሱዳን ሕዱድ አለቦም፣ ላኪን ድወል እንደ ተዐደው መጽኡ ዲብ ሱዳን ዓዲ ክምሰለ ሱዳንይን ቶም። እለ ቀወት ናይላ ቀባይል ምነ ድወል ለረይም አው ምነ ቅሩብ ዲብ ጅወ ሱዳን ለትሐረክ ወስክ ለዐዱ እምትዳድ ለብዲቡ ወሒለት ለብዲቡ ወስላሕ ለብዲቡ ወተ ሲያሰት ከማን እተ መናጥቡ ዲቡ። ያኒ መሰለን ዲብ አፍሪቅያ ልውስጣ ሐቲ ዶል እንቅላብ እብ መሳዐደት ናይ ሱዳንይን ገብአ ወእተ ሱልጠት ለመጽአው፣ ናይ ሱዳን ዒጣት ለብዲቦም ቶም ዲብ ሱዳን ለልትጸግዑ፣ ወአቅዋ ካልእ እንቅላብ ገብአ ዲቦም፣ ዲብ ተሻድ ክምሰሉ ገብእ፣ ዲብ አካን ብዕድ ክምሰሉ ገብእ። ዲብ ኤሪትርያ ርኤካ ምን ገብእ ለሒለት ናይ ሱዳን፣ ናይለ ሲያሰት ናይ ሱዳን ዲብ ኤሪትርያ አክል አይ እንዕካሳት ብዲባ፣ እሊ ብትርአ ብካ። ኤሪትርያ ኖሰ ዲብ ሱዳን ሚ ዶር ብዲባ፣ እሊማ እግል ልትርአ ብዲቡ። እለ አዜ ሙቃረነት ፍንጌ ሱዳን ወለድወል ናይ አፍሪቅያ ከለ ተሻድ ወአፍሪቅያ ልውስጣ ወማሊ ወኔጀር እምብል ህሌነ። ምስሉ ናይ ኤሪትርያ በህለት ቱ። ሱዳን ወእስዩብያ ከፎተን። ያኒ አዜ መሰለን ሱዳን ወእስዩብያ ክመ ሱዳን ወለን ድወል ለእንሳምየን ዐልነ ክምሰሉ ኢኮን ለዐላቃቶም። እሙር ክሉ ምን ሱዳን ክሉ ምን እስዩብያ ቱ። መሰለን ዲብ ሱዳን እንደ አቴከ ክምሰሎም ምን ኔጀር ለመጽአ ሱዳን አነ ልብለከ ወምን ተሻድ ለመጽአ ሱዳን ልብለከ። ኤሪትርያመ ወሱዳን እሙራም ቶም። ኦሮከ ናዩ አምር ቱ እስክ አዜ ዐለ ለአቀል ያኒ። ለንዛዕ ዲብ ሱልጠት ልግበእ ወለ ዲብ አራዲ ልግበእ ወለ ገሌ አለቡኒ። ፍንጌ ኤሪትርያ ወሱዳን፣ ክምሰል ናይ ኢትዮጵያ ወሱዳን ለልትበህል ዲብ አልፈሸጋ ወዲብለ መናጥቅ ብዕድ ለሀለ ክምሰልሁ አለቡኒ። ሙምክን ሱዳን ገሌ ጋር ምን ገብእ ኢትዮጵያ ለምድር ነስእ ከመ በዲር ወዲ ዐለት ወሐር ሱዳን በልሰዎ። ሱዳን ገሌ ጋር ምን ገብእ ላኪን ኤሪትርያ ሐቴ ዲብ ሱዳን ለተሐዝያ ሀለ ይመስለኒኒ፣ ወኤሪትርያመ ገሌ ጋር ምን ገብእ ሱዳን ለለሐዝያ አለቡኒ። ሙምክን ኦሮ ከሱልጠት እግሉ ህቱ ለፈትያ እግል ለአምጽእ ለሓውል ገብእ፣ ላኪን ምኑ እንደ ሐለፍከ፣ ስራዕ እግል ልግበእ ወንዛዕ እግል ልግበእ፣ አው ዲብ ሱዳን እሎም፣ አየን ካን ሽማልይን መሰለን፣ ከፈለው ምን ገብእ ወለ ሱልጠት ቅብጠው ምን ገብእ፣ ለሸሪክ ናይ ሱዳን እግሎም ተለ ዳኢመን ናዮም ቱ። አዜ ኤሪትርያ ሸሪክ ናይ ሱዳን መሳልሕ ሙሽተረከ ብነ ቤለት እንደ ትበግ ትትሃጌ ኢመስለኒኒ። ያኒ ብልዓክስ ኤሪትርያ መሳልሐ ዛቱ ምስል ከርጡም ተ፣ ያኒ ምስለ ሽማልይን ቱ ምነ ዝያደ ምነ ሸሪክ። ያኒ ዝያደ ዐላቀት ናይለ ንዛም ዲብ አስመረ ለሀለ ምስለ ሽማልይን ቱ። ምስለ ሸሪክ ኢኮን። ያኒ ለድወል ለብዕዳም ለእምብሎም ዐልነ ዐላቀቶም ምስለ ሸዑብ ናዮም ለግዋሬሆም ቱ። ላኪን፣ ሰብ አስመረ ዐላቀቶም ምስለ ሽማልይን ቱ። ያኒ ወለ፣ ዲብ አስመረ ለትርእዮም ሰብ ወደን ኩሎም ሽማልይን ቶም። ሸርቅ ሱዳን ምን እንደ ሀላ። ግላ ርሑ ዛቱ ለሸርቅ ሱዳን ልቡለተ ሲያሰት ሀላ ወለ ኢሀላ ከማን እለ ሱኣል ብዕድ ቱ። ያኒ እንተ ሀሌከ ምን ገብእ ሙምክን አስመረ ትጸንሕ ወለ አዲስ አበባ ትጸንሕ ዶር ብከ ገብእ። ላኪን እተ ዐድከ ለሱዳን ዲቡ ዶር ሐቆ አለብከ፣ ዲብ ዐድ ብዕድ ዶር እግል ለሀለ እግልከ ኢቀድርኒ ለልብል ረአይ ብየ። ገሌ ህለው ሙሐልሊን ሱዳንይን ወለ ሰሓፈት ወከማን ያኒ ዓመት ናስ ምን ሱዳንይን፣ ልብሎ፣ ለእስላሚይን ወሔሰው ዐለው እግል ሱዳን፣ ለአኑ አገል ለሓይጥ እስላሚይን ውሕደት ናይ ሸዐብ ሱዳን ዲባ ለሓፍዞ ዲብ ዐለው፣ ውሕደት አራዲ ሱዳን ለሓፍዞ ዲብ ዐለው፣ መሓፈዘት ወዱ ዲብ ዐለው፣ ልበሀል ፊ ነፍሰ ልፈሀም፣ እብሊ ፈሀም እሊ ዛቱ ዲብ ኤረትርዪን ልፈሀም እሊ ሀለ። ጀለ ውሕደት ኤረትርያ ወጀለ ስያደት ኤረትርያ ለሔሰ እስያስ ቱ ለልብል ፈሀም ሀለ። ተማም። አዛ ነቡት፣ ያኒ፣ እለ ኑቅጠት እለ በነግ፣ ያኒ፣ ትትሃጌ ዲባ ዲብ ኤረትርዪን ለሀለ ፈሀም ከፎ መስለከ ወዲብ ሱዳኒ ለሀለ ፈሀም እግልሚ ክእነ ሐቴ ገብአ። ፊ ነፍስ ልወቅት አነ ለእትሃጌ ዲብ ዐልኮ ለእንፍሳል ቱ። መሰለን፣ እንፍሳል ገርብ ሱዳን አንፈሰለ ምን ገብእ፣ ከበኑ ደውለት ገብአ ምን ገብእ፣ ሸርብ ወሽማል ለኩሉ ደውለት ሐንቴ እዳረት ናይለ ኑኸብ ናይ ሽማል እግል ልግበእ ቱ። ፈሀል አስዋት እግል ትምጸእ ቱ፣ ከውን ሕቁቅ ናየ ለጣልብ ክምሰለ ሕሜቲ ወመጅሙዐቱ ለወደው ሕቁቆም እቡ እንዴ ጣልቦ፣ ሱልጠት ቱ፣ ያኒ መሰለን ሕኩመት እለ፣ ሕኩመት 56 ተ፣ እለ ክእኒ እብ ኦሮ እትጃህ ተ ለህሌት ዲብ ሱልጠት ወሰርወት ህቶም ቶም ለነስኡ ዐለው። እለ አስዋት እለ ምን ሸርቅ ሱዳን እግል ትዝሀር ቀድር፣ ዲብ እለ አያም እሊ ብዙሕ እንሰምዕ ህሌነ። ዲበ እስክ አወል ሓጀት ዲበ ለፈሀም እለ ዐቅልየት እለ ከፎ ተ መስለከ። ውሕደት ናይ ኤረትርያ ወስያደት ናይ ኤረትርያ እስያስ እንዲኮን ብዕድ አለባኒ። ፊ ነፍስ ልወቅት እበ ፈሀም ለሱዳኒን ለልቡሉ እስላሚይን ቶም ለክእነ እግል ሊደው ለቀድሮ እንዲኮን እግል ሱዳን ዲበ እግል ለሓፍዞ ብዕዳም ኢቀድሮኒ። እስኪ ዲብለ እግል ንትሃጌ ዲበ ዲብለ እግል ንብጸሕ ሀሊ። ትፈደል። አወል እበ ናይለ እስላሚይን እግል ነአንብት ናይ ሱዳን። ለእስላሚይን ናይ ሱዳን፣ ውሕደት ናይ ሱዳን ዲበ እግል ለሓፍዞ ኢኮን፣ ህቶም ቶም ለክምሰል ጪፎት መዐሹረ ካፈለወ እግል ሱዳን። ወእሊ ጀኑብ ሱዳን እብ ሰበብ እስላሚይን ቱ ለአንፈሰለ። ጆን ገራንግ፣ السودان الموحد والسودان الحديث እንደ ልብል፣ ለእስላሚይን خلاص እግል ለንፈስል ብዲቡ ቤለው። እስላሚይን ቶም الكتاب الأسود ልቡለ ዲብ ሱዳን ለአፍገረዎ፣ ወእሎም አዘ ለውላድ ዳርፎር ቶም፣ ያኒ الحزب፣ እሊ ምን حزب الشعبي ለአንፈሰለ ምን ሕዝብ ናይ አቱራቢ ምኑ ከለ ጅብሪል እብራሂም፣ መሰለን العدل والمساواة። ያኒ ለእስላሚይን ህቶም ቶም እግል ሱዳን ለፈረትክ ወድዎ። ቀደሜሁ ለዐለ ኩሉ ወለ ሹዕይን ልግበእ ወለ እሽትራኪይን ወለ በዕሲይን ወለ ብዕዳም ውሕደት ናይ ሱዳን ልግበእ ትልህያም ኢኮን። ላኪን ለእስላሚይን ክም መጸው ምስል አካን ብዕድ ምስል ድወል ብዕድ እርትባጥ እግል ልውደው ዝያደ እሎም ለምስልነ ለኢገይሶ ዲብ ሱዳን ለሀለው፣ እብ ዕሮበት ለኢለአምኖ ወያኒ ምስልነ ለእግልነ ለኢተሉ ሊጊሶ እንደ ቤለው ጌሰው ያኒ። ጀኑብ ሱዳን መሰለን ኦሮ መሰል ቱ፣ ያኒ መዋጥኒን ሱዳንይን ቶም። ገይሰው፣ ክም ገይሰው ወደዎም በህለት ቱ። ወለ ሐርብ ኩሉ ዲብ ጀኑብ ሱዳን ገብአ ዐለ፣ ሱዳንይን ሽማልይን ወለሎም እስላሚይን ለሀለው አዘ ውላዶም ቶም ዱባጥ ገብአ ዐለው ዲብ ጀኑብ ሱዳን። ሐተ ሰነት ገይስ ዲብ ሱዳን፣ ጀኑብ ሱዳን እንደ ጌስከ ቃትል ደሐንከ ምን ገብእ ዲብ ከርጡም ርትበት ዐባይ ለሀይቡከ ወእንተ ከላስ ያኒ ዳብጥ እንተ። ወለ ብዕዳም ጅኑድ ቶም። ያኒ ህቶም ቶም ለእብ ሱዳን ለተለው። እቡ ሌጠ እንዴ ኢገብእ እግለ ድወል ብዕድ ከማን ለአክረበው ህቶም ቶም። ዲብ አይ አካን ንዛም እግል ንቀይር ቱ፣ ክእነ እግል ንውዴ ቱ ልብሎ፣ መሽሩዕ ሐዳሪ እግል ንውዴ ቱ ልብሎ ዐለው። ለመሽሩዕ ሐዳሪ መሳክት ገብአ። እግለ ርሖም ዛቲ ይአድሐነዮም ነ፣ ምሽ መሽሩዕ ሐዳሪ እግል ልግበእ። አክበር ደውለት ናይ ፈሳድ ዐለት ሱዳን፣ ደውለት አልእንቃዝ። ፈሳድ ማሊ ወፈሳድ እዳሪ፣ አዳም ምን አይ አካን እንደ አምጽኦም ዲብ ሱዳን ልገሰው ዐለው። ለዐረብ እንደ መጽአው ዲብ ሱዳን ዝያደ አካናት ለህዩቦም፣ ትጃረት ለአንብቶ፣ ደጋኪን ወዱ፣ ሙጀመዓት ወዱ፣ ወለ አፋሪቀ ለልቡሎም ሄን ሐተ ለህዩቦም ይዐለውኒ። ያኒ ለአዳም ለዲብ ሱዳን አታ ወእግል ሰሩ እግል ጅሃድ ወለ እግል ቅታል ወለ እግል ምን ደቤለ ፈሳኢል ናይ አስያ ወናይ ሸርቅ አልአውሰጥ ወናይ ብዕዳም ብዙሓም ዐለው። ላኪን አፋሪቀ ይዐለውኒ ዲቡ። ፈእሊ ሚት እለ፣ እሊ እግለ ደውለት አምከከየ ወለ ዘለ እንርያ ለነ ናይ ሱዳን ተ። በ30 ሰነት ለገብእ ለዐለ በህለት ቱ ያኒ። ካልእ ዲብ ሸርቅ ሱዳን፣ እሊ ፈሳኢል ናይ ደዓም ሰሪዕ ልቡሎ፣ ዲብ ዳርፎር ለአንበታ ጀንጀዊድ እንደ ልቡሎ ዘማን፣ ሒለት ናይ ቅታል ብዲቡ፣ እበ ለዐለ እግሉ እምካንያት እብ ገመል ወእብ ፈረስ ለሓርብ ዐለ። ወእሌኒ ዲብ ሸርቅ ሱዳን ሀለ ጠብዓን። ሐቆሃ፣ እብ ሙሳዓዳት ናይ በረ ልግበእ፣ ሙሳዓዳት ናይ ሕኩመት ሱዳን፣ ናይለ እስላሚይን ልግበእ፣ ናይ ብዕድ ልግበእ፣ ስላሕ ረክብ ዐለ። ወወኪል ናይለ ጄሽ እንደ ገብአ ለሓርብ ዐለ። ሸርቅ ሱዳን መሰለን፣ ሽማል አንፈሰለ ምን ገብእ፣ አኪድ ሽማል ጠብዓን ዑንሱር ዐረቢ ቱ፣ መህመ ካን፣ ምስል መስር ወምስል ለመሒጥ ናይ ዐረብ ምስሉ እግል ሊጊስ ቱ፣ ወሸርቅ ሱዳን ምስሉ ቱ ለእግሉ ቱ ለተሌ። ሐር፣ ሸርቅ ሱዳን ዛቱ ሽማል፣ ናይና ሽማልይን፣ ያኒ መሰለን፣ ሰብ ገጥና ቶም ልብለከ፣ ሓይሳምነ መሰለን ክነ ኒበላ፣ ያኒ ሓይሳምነ፣ ያኒ ሕነ እግሎም እንተለ ልብሉከ ሸርቅ ሱዳን። ሕነ እግለ ሽማልይን እንተለ። ለሽማልይን ህቶም ቶም ለቀውዱነ ልብሉከ። ፈግለ ርሖ ህቱ ለሸርገት ሱዳን ዛቱ እበ ነዘርየት ለዲብ ኤሪትርያ ለትገበእ ለትግበእ ትትበህል እቡ ቱ ለገይስ። እግለ ሽማልይን ለልቡለ እግለ ትግበእ እግል ሊበል ቱ እግል ልትከበት ቱ። ሐተ ብዕድ አለቡኒ ምን ሽማልይን ሰልጠት እግል ልንሰእ ጄሽ ኢወዴ ወለ ቅወት ኢወዴ ወለ እግል ሐርብ ኢለሐዜኒ። ወሱልጠት እለ ናይለ እዳረ አህልየ እግለ ወደው እግሉ ምን ገብእ፣ እባቱ ለገይስ ወለእዳረ ለአህልየ ዲብ ሱዳን ሀሌት ጠብዐን እስክ ገዘ ሸቄ ህሌት። እለ እግለ አዳም ለጥሙሕ ለሲያሲ ለብዲቡ ወናይ መንጥቀት መሰለን ተንምየት እግል ልውዴ ወሚ እግል ልውዴ እለ ቀደም ኢተተብሎኒ። ለአኑ እዳረ አህልየ እንደ ወደው እግልከ እንተ ለሐድጉከ፣ ሐተ ተንምየት አለብከ፣ ወያኒ ተንምየ በሸርየ ልቡለ አለብከ፣ ወለ አዳምከ ዲብ አይ ነሻጥ ልግበእ ኢሀላኒ መሕዱድ ቱ። ወለ ዲብ ሸርገ ሱዳን ለሀላቱ። እንተ አዜ ረአዮም ውላድ ሸርገ ሱዳን፣ ዲብ አይ አካን እንደ ጌስከ ዲብ ነሻጥ ናይ ሱዳንይን፣ እንተ አዜ ዲብ በረ ትነብር ህሌከ ዲብ ኦሮባ። ውላድ ሸርገ ሱዳን ዲብ ኦሮባ ለሀለው ምስልኩም እተየ ሀለ ነሻጦም? ምስል ሱዳን ቶም፣ ወለ በኖም ቶም፣ ወለ ምስል ምን ቶም? ያኒ አዜ ሱዳንይን ዲብ ሙንተደያት ረክቦም፣ ዲብ እሊ ወሳእል ናይ እዕላም፣ እሊ ናይ ሚድያ ዲቡ ትረክቦም፣ ዲብ አይ አካን አየ ሀለው ለሸርገ ሱዳን ለልትበህሎ? ዲብ አይ ነሻጥ ረክቦም በህለቼ? አለቦም። ያኒ። አለቦም። አየ፣ ከእለ አዜ ለይሀለው፣ አዜ ለይአንበተው፣ ፈጅር ደውለት ሽማል ቀንጸት ምን ገብእ ሕነ እግል ሊበሎ መስለና፣ አነ ቀንጸት ምን ገብእ ትግበእ እግል ሊበሎቱ ወእበ እግል ልትካረጆቱ። ገድ ኸያር አለቦምኒ። እበ እግል ልትካረጆቱ። አይወ፣ እለ ትግባእ ልቦለ ህታ፣ እለ መፍሁም ትግባእ። ለፈሀም ናይለ ኤሪትሪይን ክመ ፈሀም ናይለ ባዕድ ሱዳንይን ለህለው እስላሚይን ዲብ ውሕደት ሱዳን ለሓፍዞ፣ ፈሀም ናይ ኤሪትሪይን ከማን ሀላ ዲብ እሊ እንታብዖ ለዐልነ። ሲያስ ቱ ለሲያደት ናይ ኤሪትርየ ዲበ እግል ለሓፍዝ ለቀድር እምበሌሁ ለብዕዳም ዲ፣ ኩላ ኢትዮጵያ ለትገይስ ተ፣ ትግራይ ለትገይስ ተ፣ ገሌ ልብሉከ። ፈሀል እሊ ፈሀም እሊ ከማን ሐተ ዲብ እሊ ፈሀም እሊ ናይለ ኤሪትሪይን ህዬ፣ እስክ ዲቡ ተቅይምከ ሀበኒ። መ እሎም ክእነ ለልብሎ ርኤካሆም ምን ገብኢ፣ እተ ለሰውረት ክም አንበተት ዲብ ኤሪትርያ ለመሳልሖም ለከስረው ቶም ክምሰል ልብሎ። ያኒ፣ ወለ ምስልሚንመ ሀለው ዲቦም ክምሰል ልብሎ ብልሙናሰባ። ያኒ ለሰውረት የአስተፌደው ምናን፣ እለ ሰውረት ምን ኢተአንብት፣ ምን ኢትቀንጽ፣ እለ ሰውረት ክእነ ምን ኢትወዴ ለልብሉከ ቶም። ኩሎም እንደ ተአከበው አዜ፣ ሐቴ ቶም፣ ላኪን ለዝያደ ምስልሚን ብዙሓም ሀለው ዲብ ንሕነ፣ ያኒ፣ ዓመተን ዲበ ልንበድሕ ለነ እንዴ ኢኮን። አይወ፣ ምስልሚን ብዙሓም ሀለው። አይወ፣ ወሐለ ምስልሚን ለሶቶም እተ ሐንቴለ ብዕዳም ዲቡ ሰበት ሕቡዕ ቱ፣ ሕነ ለእንርእዮም ወንሰምዖም ለአውላድለ ትግርኛ ቶም ለክምሰል ልብሎ። ፈአዜ መሰለን፣ እሰያስ ቱ ለውሕደት ኤረትርያ ዲበ ለሓፍዝ ለጽናሕ እግልነ እሰያስ ልብለከ። ምክንያቱ እሰያስ ቱ ለእግል ኤረትርያ ደመረ ወእግለ ሰውረት ለደመረ ወእግል ኩሉ ለአብደ። እሰያስ እተ ሱልጠት እግል ልትገሰ አዳም፣ ሱልጠት እግል ልሕዘዮ ወሽርከት እግል ልእተ ምስሉ ኢልሐዜኒ። ያኒ አነ ተንዚም ብዬ ወእንተ ተንዚም ብከ እሰያስ እግል ቲበለ ኢልሐዜኒ። እሰያስ ተንዚም ቱ ወደውለት ቱ ወአይ ሓጀት፣ እንተ ሓይስነ እንተ ወእንተ በዐል ገጽነ እንተ እግል ቲበሎ ለሐዜ እሰያስ። ላኪን ምስሉ እንደ ገሴከ እግልነ መቅርሕ እግል ቲበሎ ምን እንተ ልብለከ። ለአኑ እብ ሒለቱ ማጽእ ቱ። እማ እሰያስ በዲር ገበዩ በትከ ወዲብ ሳሕል ልግበእ ወለዲብ አካን ብዕድ እንደ ሸቀ አስመረ አታ። እንተ ይአቴከ ምስሉኒ። ወኢሐድጌከ ንዛቱ ብትእተያ። ፈእብ ሒለቱ ኖሱ እንደ ሸቀ ለአምጸያ አዜ ሽረካእ ንግበእ ወምስል ወሱልጠት ሀበኒ እግል ቲበለ ኢሀይበካኒ ልብለከ። ወላተ ኖሱ ልብል ሀላ። አዜ እግል ለድሕናቱ እግል ዐድነ ልብለከ ኦሮ ከፎ ለድሕና፣ ሙተርፈ ዲበ እግል ለድሕና። ማሌት አዜ አቡ አሕመድ በሐር ነሐዜ ለነ ልብል ዐለ። ሐቆ 5 ሰነት ሱልጠት ሀይብ ዐለ እሰያስ፣ እንተ ርኢስነ እንተ ወእንተ ሓይስነ እንተ ቤለዮ እሰያስ። ወአዜ ዲብ ሚ ክም አክተለፈው ጠልመዩ ገብእ እሰያስ፣ በሐር ሐዜ ሌኮ ልብል ህለ አቡ አሕመድ። በሐር ሐዜ ሌኮ መዕናህ ሚ ቱ? ስያደት ናይ ኤሪትርያ ህሌት እብ ቃኑን ምነ በሐር እግል ልትናፋዕ ቀድር። እለ አማን ተ። ላኪን፣ ምስል እሰያስ ክም በአሰ አዜ በሐር ሐዜ ሌኮ በህለት እሰያስ ገሌ ወዐድ ዐለ እግልነ ወጠልሜኒ ልብለነ ሀለ። ሚ ተ ለዲበ ጠልመዩ ኢነአምርኒ፣ ለአኑ እግል እሰያስ ለልትሰአል ነፈር አለቡኒ። እሰያስ ከፎ ዲብ ውሕደት ኤሪትርያ ለሓፍዝ ልብል ኦሮ። እሊ፣ ያኒ፣ ምስል እሰያስ መስለሐት ለብዲቡ ቱ፣ እሰያስ እግል ለሀለ እግሉ ለሐዜ ቱ በህለት ቱ። ለአኑ ሰሮም ለተቅይር አዜ ኢነሐዝዮኒ ዱሉያም ይህሌናኒ ልብሉከ። እግልሚ ዱሉያም ይህሌኩም፣ ለአኑ ተንዚም ናይከ ዓድል ምነ ተንዚም ናዩ ሰበት ሒለት ብዲቡ፣ እግለ ተንዚምከ እግል ለድዕፍ አወል ወክል ሕድ ክም ገብአኩም አው ምንከ ዝያደ ክም ሔሰ ሐቆሃ፣ ተቅይር ልብለከ። እሊ ዲብ ኤሪትርያ ለአዘ እትለ መርሐለት ናይ 2008፣ 2007 ምኑ ለአንበተ ተንዚማት ለተአሰሰ እንተ ተአምሮ፣ ናይ ቀባይል፣ ናይ ቀውምያት፣ ናይ መናጥቅ፣ ናይ ገሌ ለልብል፣ ዲብ ዓዳትነ ናይ በዲር ነቅብል፣ ናይ ምን ውዴ ለልብል፣ ኤሪትርያ ዲብመ ህሌት እንተ፣ እሊ ኩሉ እግል ትውዴ፣ ያኒ። ወሐር አስለን፣ ለዳፍዖ እግልከ ረዋትብ ለለሀይቡከ ዐለው፣ ብዛት ዲብ ኢትዮጵያ፣ ያኒ። ኦሮከ፣ አተቡስ ለአዳሉ እግል እተ ሕዱድ ናይ ኢትዮጵያ ጻንሐትከ ሌጥ ልብለከ ዲብ ገዳርፍ ትትአከብ፣ ወከመ ዘማን ሰለፎ ወትከለፎ ምን ሰታይ ወገናፍል ኢትትረፎ ለበልዐ ለአዳም፣ ወላ እግል ትሳፍርመ ምን ኢተሐዘ በስ ለህግየ ክም ዐጅቤከ ጠዋለ ትትወከል ወትጸዐን ወትገይስ፣ ያኒ ነፍስከ ዲብ ተሰነይ ትረክባ ወሐቆሃ ካልእ ዕዳይ ተአተ እግል ተቅብል። እሎመ ክምሰል ሐጋይ ዲብ ገዳርፍ ግሱያም ለእንቶም ዲብ ገሃዊ፣ ሑመረ፣ ሑመረ፣ ሑመረ ሙእተመር ሀለ ልቡሎም ጠዋለ ዲብ አተቡሳት ናይ ኢትዮጵያ ለጸዐኑ ዐለው። ሐቆሃ አቅባለት መርር ዲቦም ዐለት። ሰሮም ዛቱ በሉሶም ይዐለው፣ ለአተቡስ ለመጽኦም ዲብ ኢትዮጵያ ከርዮም ወሐቆሃ በዴ። ፈእሊ መስል፣ እግል ኢሰያስ ሰኒ ሀለ ወእኩይ ሀለ እግል ሊበል ዛቱ ቁድረት አለቡነ፣ ብልሙናሰባ። አለቡኒ፣ ያኒ፣ ኢሰያስ ዲብ ሚቱ እኩይ ምን ትብለ ኢለአምርኒ፣ ወዲብ ሚቱ ሰኒ ምን ትብለ ኢለአምርኒ። ላኪን እንደ ትካፈለ ለአዳም ሐር ሚቱ እግሉ ንርአ ሌነ። ሰሩ ምን ኢሰያስ ሰኬ ወሰሩ ስገ ኢሰያስ ለቀብል። ያኒ ሚቱ መዕናሃ መናፍዕ ሀለ በህለቱ። ላኪን እንተ ሱልጠት እግል ትትቀየር፣ ፈሀም ወወዐይ እንደ ሀለ እግልከ፣ ንዛም እግል ቀይርት እንደ ቤልከ፣ ተንዚም ሒለት ለብዲቡ ተንዚም ወሙአሰሳት ለብዲቡ ተንዚም እግል ትብነ ኢተሐዜኒ። ኮይስ፣ ተማም። ኡስታዝ ከራር፣ ካልኣይ ክፋል ዲብለ ኩሉ ሰምደና፣ ሳልሳይ ክፋል ነተላሌ ቱ። ደሐን አስምኖ። ሰላም ዐለይኩም። ናሁ ለክሬት ምድርና ታኮ ብሳት ነቀስና። ናሁ ለክሬት ምድርና ታኮ ብሳት ነቀስና። ናሁ ለክሬት ምድርና እሳቱ ብሳት ነቀስና። ናሁ ለክሬት ምድርና ታኮ ብሳት ነቀስና። ባቅዕ ነብር ሀላ አስክላ እስዩ ፈድር ሳሕል ለትሐለዩ። ባቅዕ ነብር ሀላ አስክላ እስዩ ፈድር ሳሕል ለትሐለዩ። ሽክናሁ ይከረት ምድርና ረበዕ ዐስር ወክድ ለይንዐለዩ። ሽብር ኢልትዐደት ምድርና ረበዕ ዐስር ወክድ ለይንዐለዩ። ስሜቱ ልትረሳዕ ወኢለአምራ፣ ስሜቱ ልትረሳዕ ወኢለአምራ፣ ዶል ለምን ዳዐ እትካለዩ። ናሁ ለክሬት ምድርና፣ ሳቶ ብሳት ነቀስና። ናሁ ለክሬት ምድርና፣ ሳቶ ብሳት ነቀስና። ሕነ ሐጋይ ሕነ ዶል ለረመጅ፣ ዶል ለካቤ ፈግር ምን እበና። ሕነ ሐጋይ ሕነ ዶል ለረመጅ፣ ዶል ለካቤ ፈግር ምን እበና። ሕነ እንደ ልውዔ ሸዊሁ፣ እስክ ለዳልየት ለልሐልፈና። ሕነ እንደ ልውዔ ሸዊሁ፣ እስክ ለዳልየት ለልሐልፈና። ሕነ ሰረት ሕነ ኢትተምተም፣ ሕነ ሰረት ሕነ ኢትተምተም፣ ሰኒ አነ ድዱ ለቀርበና። ናሁ ለክሬት ምድርና፣ ሳቶ ብሳት ነቀስና። ናሁ ለክሬት ምድርና፣ ሳቶ ብሳት ነቀስና። ክብላትና ሐጫር ከምን አካና፣ ህግየ ኢነባዕት ሐዊን ዓብያ። ምብላትና ሐጫር ከምን አካና፣ ህግየ ኢነባዕት ሐዊን ዓብያ። ናይና እግል ጻርና ኢንሀይባ፣ ወናይ ጻርና ሕና ኢንሐዝያ። ወጃውር እስክ ጀውር ነተቅብሉ፣ ወርሕነ ምን ተሐልፈነ ነትሓልያ። እኪት ሐቆ መጸት ምን አካነ፣ እኪት ሐቆ መጸት ምን አካነ፣ ለሞት ይንፈርህ ወኢነአብያ። ናሁ ለክሬት ምድርና እሳቱ እሳት ተቀስና። ናሁ ለክሬት ምድርና እሳቱ እሳት ተቀስና። ምን ለዐልብ ለሰማይ ለጃርበና፣ ዓየ ዕሉም ሕነ ዲብ ዐስከሩ። ምን ለዐልብ ለሰማይ ለጃርበና፣ ዓየ ዕሉም ሕነ ዲብ ዐስከሩ። ወምን ተሐት እብለ በሐር ለመጸና፣ አልመከራብ ሕነ ዲብ ለምሐሩ። ወምን ተሐት እብለ በሐር ለመጸና፣ አልመከራብ ሕነ ዲብ ለበሐሩ። ወበር ለመጸና መፍቶናታ፣ ወበር ለመጸና መፍቶናታ፣ ሻፍጋም እንደ ሕነ ንትሓበሩ። ናሁ ለክሬት ምድርና እሳቱ እሳት ተቀስና። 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 ቀብርነ ከልሉ ዲብ ክል ሐልፈና፣ እስከደነ ሳቅር እሳት ትበልዐነ ምን ሞት ይንፈሪህ ኩሉ ለአምረና። ናሁ ለክሬት ምድርና እሳቱ እሳት ተቀስና። ናሁ ለክሬት ምድርና እሳቱ እሳት ተቀስና። ቀብርነ ከልሉ ዲብ ክል ሐልፈና፣ እስከደነ ሳቅር እሳት ትበልዐነ ምን ሞት ይንፈሪህ ኩሉ ለአምረና። ናሁ ለክሬት ምድርና እሳቱ እሳት ተቀስና። ናሁ ለክሬት ምድርና እሳቱ እሳት ተቀስና። አማን ወመብላሰ በዲር ኢተምኑረ ሐሰት ወላ አማን ዲብ ሕድ ኢትሓሩረ ዲብ ምን ሰበብ ሐዱ እሳት አሳውራ። ናሁ ለክሬት ምድርና እሳቱ እሳት ተቀስና። ናሁ ለክሬት ምድርና እሳቱ እሳት ተቀስና። አማን ወመብላሰ በዲር ኢተምኑረ ሐሰት ወላ አማን ዲብ ሕድ ሐባቡረ ዲብ ምን ሰበብ ሐዱ እሳት አሳውራ። ናሁ ለክሬት ምድርና እሳቱ እሳት ተቀስና። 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 ሽክናሁ ለክሬት ምድርና እሳቱ እሳት ተቀስና። ናሁ ለክሬት ምድርና እሳቱ እሳት ተቀስና። ሀይታም መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ኤረትርያ ዲብ እለ ደነግበ ለህሌነ ሰነት 2023 ሐድ 105 ሚልዮን ዶላር ልትዋገም ሜዛንየት እት ዐስከርየት ክም አፍገረት ሸበከት ስታሲስታ ለትትበህል ሐበረት። ለሸበከት ምን ለትፈናተ ዔማታት ዐስከርየት ለጀምዐ ሐብሬ ዲበ እንዴ ረከዘት፣ ለትፈናተ ድወል እግል ዐስከርየት ክልኤ ማል አፍገረያ ሐብሬ ክምሰል ተህይብ፣ እብሊ አሳስ እለ እብ ቅያደት ዲክታቶር እስያስ አፍወርቂ ለትትመረሕ ወሸዐበ እብ ፈለል እልቁፍ ለሀላ ኤረትርያ፣ እትለ ሰነት እግል ዐስከርየት እሊ መላይን ዶላራት ፍግርት ክምሰል ህሌት ተቅሪር ናይለ ሸበከት ለአክድ። ዲብለ ሰነት ዲብ አፍሪቅያ እግል ዐስከርየት ማል ብዞሕ ለአፍገረት አልጄርያ ትገብእ፣ ሐቆ አልጄርያ ምስር ርትብት ህሌት። ዴነ እግል ልትሸጠብ ምና ወቃሰት እግል ትትሀየብ ለትጠልብ አቶብያመ፣ እትለ ሰነት እግል ዐስከርየት ለአፍገረቱ ማል ዲብ አፍሪቅያ 13ይት ደውለት ርቱበ ሀላ። ለሸዐብ እብ ሰፍራ ወኢረኪብ ከደማት እጅትማዕየት ልትዐዘብ ለሀላ ኤረትርያ፣ ምስለ ዲብ አፍሪቅያ እግል ዐስከርየት ማል ብዞሕ ለአፍገረያ ድወል እንዴ ገብአት፣ እት 23 ደረጀት ርትብት ህሌት። ኩሉ አርዛቅ ኤረትርያ እግል ዐማር እንዴ ኢገብእ፣ እግል ዐስከርየት ወፈነ ሸዐብ ክምሰል ፈግር፣ ወእሊ ህዬ እብ ምዛጅ ናይለ ዲክታቶር ክምሰል ልሳደቅ ልትአመር። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።